ମାମୁଁ ଗୋ, ଆର୍ ସୁଜନେ ଏ ମୁହିଁ ପଦ୍ମେ ରହିଥିଲି ଗୁପ୍ତେ। ଆର୍ ସୁଜନେ ଏ ମୁହିଁ ପଦ୍ମେ ରହିଥିଲି ଗୁପ୍ତେ। ରାଜା ବୃଷଭାନୁ ପଦ୍ମରୁ ଆଣିଲା, ରାଜା ବୃଷଭାନୁ ପଦ୍ମରୁ ଆଣିଲା, ସଖୀ ଡାକେ ରସଳତେ। ଆର୍ ସୁଜନେ ଏ ମୁହିଁ ପଦ୍ମେ ରହିଥିଲି ଗୁପ୍ତେ। ତାହେଲେ ମୋର୍ ନାଁ କାଇନା ଥିଲା ବୋଲୁଥିଲ? କାଇନା ଥିଲା? ମାମୁଁ ଗୋ। ହଁ। ଆଗୋ ତାଥିନି ମଲା ମହେ ସୁଜ୍ଞଜନ। ଯମୁନାରେ କଲି ସ୍ନାନ। ତାଥିନି ମଲା ମହେ ସୁଜ୍ଞଜନ। ଯମୁନାରେ କଲି ସ୍ନାନ। ଯୋଗମାୟା ମତେ ପଦ୍ମରୁ ଆଣିଲା, ଯୋଗମାୟା ମତେ ପଦ୍ମରୁ ଆଣିଲା, ସଖୀ ଡାକେ ରସଳତେ। ସୁଜନେ ଏ ମୁହିଁ ପଦ୍ମେ ରହିଥିଲି ଗୁପ୍ତେ। ମାମୁଁ ଗୋ, ତାପରେ କାଣା ରହିଛେ ଜାଣୁଛ? କାଣା ଅଛେ? ଆଗୋ ରାଜା ବୃଷଭାନୁ ପଦ୍ମରୁ ଆଣିଲା, ଆର୍ ପାଳିଲା ଚଞ୍ଚଳା ନାରୀ। ରାଜା ବୃଷଭାନୁ ପଦ୍ମରୁ ଆଣିଲା, ପାଳିଲା ଚଞ୍ଚଳା ନାରୀ। ନ ଦେଖି ନୟନେ ମା ନ ଶୁଣେ ଶ୍ରବଣେ, ନ ଦେଖି ନୟନେ ଗୋ ନ ଶୁଣେ ଶ୍ରବଣେ। ରସିକ ଲେଖିଛେ ଗୀତେ। ସୁଜନେ ଏ ମୁହିଁ ପଦ୍ମେ ରହିଥିଲି ଗୁପ୍ତେ। ଇହାଦେ ମନକେ ଢୁକଲା? ଇହାଦେ ନାଇଁ ହେବାର କେତେବେଲେ। ନାଇଁ ହେବାର? ହଁ, ହଁ, ନାଇଁ ହେବାର। ହନ୍ ହନ୍ ହେବା। ହଁ, ହଁ। ମାମୁଁ ଗୋ, ତାହେଲେ ହେଲେ ନାଇଁ ଛାଡ଼ବ? ପୁରାପୁରି। ଆମର୍ ଘରକେ। ହଁ। ଘରକେ ନାଇଁ ଛାଡ଼ବ ଗୋ। ଘରକେ? ପହେଲା ହଉ ତାଲି। ମାମୁଁ ଗୋ। ହଁ, ହଁ। ତାହେଲେ ଇହାଦେ ହେବା। ହେବା। ବେଲେ କାଣା ଅଛେ ଜାଣୁଛ? କାଣା ଅଛେ? ଶୁଣ ଶୁଣ ମୋର୍ କହିବା ଗିର। ଆଚ୍ଛା, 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 ଆଚ୍ଛା। ଆଗୋ ଶୁଣ ଶୁଣ ମୋର୍ କହିବା ଗିର ରେ ସୁଜ୍ଞ ନର। ମାମୁଁ ଗୋ, ଶୁଣ ଶୁଣ ମୋର୍ କହିବା ଗିର। ଆର୍ ରତ୍ନ ଖଣ୍ଡେ ରହିଛେ ଉତ୍ତର। ରତ୍ନ ଖଣ୍ଡେ ରହିଛେ ଉତ୍ତର ରେ ସୁଜ୍ଞ ନର। ମାମୁଁ ଗୋ, ଶୁଣ ଶୁଣ ମୋର୍ କହିବା ଗିର। କାଣା ଅଛେ ଜାଣୁଛ? ତାର ବ୍ରହ୍ମ ପଳୟ ହଇଲା, ଆ ସଂସାରଟି ଶୂନ୍ୟ ଥିଲା ଗୋ, ଇ ସଂସାରଟି ଶୂନ୍ୟ ଥିଲା। ଜଳମୟ ହଇଲା ସଂସାର, ଜଳମୟ ହଇଲା ସଂସାରରେ ସୁଜ୍ଞାନର। ମାମୁଁ ଗୋ ଶୁଣ ଶୁଣ ମୋର କହିବା ଗିର। ତାପରେ କାଣା ରହିଛେ ଗୋ? ତାରପରେ କାଣା ଅଛେ? ଆଗୋ ମାମୁଁ। ହଁ, ହଁ। ତାପରେ ଇଟା କହେଲେ ସତେ ଛାଡ଼ବ। ପହେଲା କହ ତାଲି, କହ ତାଲି ତ। ଆଗୋ ମଳୟ ଘୁଞ୍ଚିବା କାଳେ, ଆର୍ ଜୀବ ପରମ ରହିଲେ ଗୋ, ଜୀବ ପରମ ରହିଲେ। ଆଦିମାତା ଗର୍ଭୁ ଅବତାର, ଆଦିମାତା ଗର୍ଭୁ ଅବତାର ରେ ସୁଜ୍ଞାନର। ମାମୁଁ ଗୋ ଶୁଣ ଶୁଣ ମୋର କହିବା ଗିର। ତାପରେ କାଣା ରହେଲା? ତାର୍ ତଲକେ ବଳ। ବେଲେ ମାମୁଁ ଗୋ, ଆଗ ଜୀବଟି ଅଟେ କମଳା। ପରମଟି ଚକାଡୋଳା ଗୋ, ପରମଟି ଚକାଡୋଳା। ସେଦିନୁ ତ୍ରିପୁରା ନାମ ମୋର, ସେଦିନୁ ତ୍ରିପୁରା ନାମ ମୋର ହେ ସୁଜ୍ଞାନର। ମାମୁଁ ଗୋ ଶୁଣ ଶୁଣ ମୋର କହିବା ଗିର। ଇହାଦେ ତମର ମନକେ ଗଲା? ନାଇଁ ହେବାର ବଲ। ଏ ମା, ମନକେ ଟିକେ ଟିକେ ଆସୁଛେ ଏଇଟା। ହେଲେ ତ ମୁଇଁ କାନମି ନ ବଲ। ହଁ। ବେଲେ ମାମୁଁ ଗୋ। ହଁ, ହଁ। ଶୁଣ ସୁଜ୍ଞ ଜନ ଦେଇଣ ମନ। ଆଗ ଶୁଣ ସୁଜ୍ଞ ଜନ ଦେଇଣ ମନ। ଆଚ୍ଛା, ଆଚ୍ଛା। ଆଗ କହିଦେବି ସେ ତ୍ରିପୁରାର ଜନ୍ମ। ବାସ୍, ବାସ୍। ଆଗ କହିଦେବି ସେ ତ୍ରିପୁରାର ଜନ୍ମ। ଇ ରାଧିକା ବଚନେ ନନ୍ଦ ନନ୍ଦନ। ହଁ, ହଁ। ଆଗ ଦିନେ କମଳା ମାଖିଲେ କୁଙ୍କୁମ, ହଁ। ସେଇ ମାଖିଥିଲେ ବଡ଼ି ଆଲମ ଗୁଡ଼ିକ ଯୋଗୀ ସେ ଅଛଇ 84 ଶାସ୍ତ୍ର ବାଲି ଯେ ଲମ ମୂଲୁ ଜାତ ହେଲେ ବିଦୁଷ ସୁଜନେ ହୋ। ତୁମ ଆଗେ ବୁଝାଇଲି। ମାମୁଁ ଗୋ, ସେ 84 ଶାସ୍ତ୍ର ବାଲି ଭିତରୁ କେ ବଡ଼ କେ ସାନ ଗୋ ପିଲା? ମତେ ପଚରୁଛ? ମା, ତୁମେ ପରେ ଇନ ଆମର ମାମୁଁ, ତମକେ ନାଇଁ ପଚରା, ତୁମାର କାକେ ପଚରା ଯାତ? ମୁଇଁ ଜାନିଥିଲେ ଏଟା ବୁଝିତି କାର ମା। ଏ ମା, ଆସୁକେ ମାରିଆ ଆଡ଼େ 5 ଫୁଟିଆ ଧରୁଛ ଗୋ। ନାଇଁ ରେ ମା, ମୁଇଁ ସୋର ବାବୁ। ମେରେ ମାମୁଁ ଗୋ। ପୁରାପୁରି ଆଣିବା। ସେ 84 ଶାସ୍ତ୍ର ବାଲି ଭିତରୁ କିଏ ବଡ଼ କିଏ ସାନ? ଆଗ ତାଙ୍କ ମଧ୍ୟେ ଯେଉଁ ଶ୍ରେଷ୍ଠ ବଳା, ଆଗ ତାଙ୍କ ମଧ୍ୟେ ଯେଉଁ ଶ୍ରେଷ୍ଠ ବଳା, ଆଗ ତାହାର ନାମ ଯେ ତ୍ରିପୁରା ହୋଇଲା। ଆଗ ନିଜା ବିଷ୍ଣୁକୁ ଥାଏ ସେବା କରି, ଏଇ ସମୟରେ ମାନବ ହୋଇ ସେ ଗୋଳକପୁରକୁ ଗଳେ। ଆ ନିଜା ବିଷ୍ଣୁକୁ ସେ ସଖୀ ରୂପ କରି, ଆଗ ନିଜା ବିଷ୍ଣୁକୁ ସେ ସଖୀ ରୂପ କରି, ସୁଜନେ ହୋ, ସେ ତ୍ରିପୁରା ବଳାଇଲେ। ଆଗୋ ନିନି, ଆଜକେ ନୂଆ ଅଛ, ସବୁ ଲୋକ୍ ନୂଆ ଅଛ, ତମେ ବି ନୂଆ, ନିନି ବି ନୂଆ, ମୁଇଁ ବି ନୂଆ, ଦୁଇ ପଟେ ବି ନୂଆ ବୋଲ। ଇହାଦେ ଛାଡ଼ଲାଟା। ବେଲେ ମାମୁଁ ଗୋ, ଆଗୋ ସେ ତ୍ରିପୁରା ରାଜା ମୁଇଁ। ଆର୍ ବିଶ୍ୱାସ କର ଗେହ୍ଲେଇ ରେ, ଆର୍ ବିଶ୍ୱାସ କର ଗେହ୍ଲେଇ। ଗୀତେ କହେ ଦୀନ ମହେଶ୍ୱର, ଗୀତେ କହେ ଦୀନ ମହେଶ୍ୱର, ଏ ସୁଜ୍ଞ ନର। ମାମୁଁ ଗୋ ଶୁଣ ଶୁଣ ମୋର୍ କହିବା ଗିର। ଇହାଦେ ତୁମର ଛୋଟ୍ଟା ଘା ଧର। ମା ବଡ଼ଟାରେ ଗୋ ମାମୁଁ, ବଡ଼ଟା କେନ୍ତା କରସି ଜାନସ? ମା ଇତାର ମାଡ଼ ଆର୍ ସହି ନାଇଁ ପାରୁନ ରେ, ପିଲା ଆଗଲି ଶୋଉଥିନୁ। ଏବେ ତ ଗା ମା ବୁଢ଼ା ବୁଢ଼ୀ ହେଲୁନ। ଛୁଆଟାକେ ଜର ହଉଛେ, ହେଟା ତ ଜର ଛାଡ଼ବା ଗୋ ମାମୁଁ। ମାମୁଁ ଗୋ, ଆର୍ ଯେତେବେଲେ ହିଁ ଜନ୍ମ ଥିବ ପୃଥ୍ୱୀ ସର୍ବଶୂନ୍ୟ ହୋଇଥିଲା। ଶୂନ୍ୟ ପରମ ବ୍ରହ୍ମ କଳ୍ପନା କରନ୍ତେ କାଲ ରାଜା ଜନମିଲା। କାଲ ରାଜା ଜନମିଲା ସୁରୁଣନୀ, କାଲ ରାଜା ଜନମିଲା। କାଲ ରାଜା ଜନମିଲା ସୁରୁଣନୀ, କାଲ ରାଜା ଜନମିଲା। ମାମୁଁ ଗୋ, ଆର୍ କାଲ ରାଧା ଗର୍ଭୁ ରାଧା କୃଷ୍ଣ ଦୁହେ ଯୁଗଳ ଭାବେ ଜନମି। ସେହି ରାଧା କୃଷ୍ଣ ଜୀବ ଯେ ପରମ ମାନରେ ଭାଇ ଭଉଣୀ। ମାନରେ ଭାଇ ଭଉଣୀ ସୁରୁଣନୀ, ମାନରେ ଭାଇ ଭଉଣୀ। ମାନରେ ଭାଇ ଭଉଣୀ ସୁରୁଣନୀ, ମାନରେ ଭାଇ ଭଉଣୀ। ଆଗୋ ମାମୁଁ, ଇହାଦେ ହେବା ନା ଠକବ। ଆର୍ କାଲ ରାଧା ଗର୍ଭୁ ଯେଉଁ ମାନ ପୁତ୍ର ଜନମ ଦେହ ବହିଲା। ଦ୍ୱାଦଶ ଅଙ୍କରେ ଏ ଗୋପନ ଘରେ କୃଷ୍ଣ ଭଣଞ୍ଜା ବଇଲା। କୃଷ୍ଣ ଭଣଞ୍ଜା ବଇଲା ସୁରୁନନୀ, କୃଷ୍ଣ ଭଣଞ୍ଜା ବଇଲା। କୃଷ୍ଣ ଭଣଞ୍ଜା ବଇଲା ସୁରୁନନୀ, କୃଷ୍ଣ ଭଣଞ୍ଜା ବଇଲା। ଇହାଦେ ମନକେ ଗଲା। ହେମେଲେ ତୁମରଟା ଧର। ହେଲା ରେ ମା। ଯିମା ଘରକେ। ଚାଲ, ଚାଲ। ହେମେଲେ ମାମୁଁ ଗୋ। ଆଗୋ ଶୁଣ ଗୋ ମାମୁଁ ମୋର ବାଣୀ। ମାମୁଁ ଗୋ। ଆଗୋ ଶୁଣ ଗୋ ମାମୁଁ ମୋର ବାଣୀ। ଆର୍ ମୁଁ ପରା ଶ୍ରୀକୃଷ୍ଣର ଭଉଣୀ। ତାକର ଭଉଣୀ ଏ ମୁଇଁ। ମୁଇଁ ନିଜେ। ହେ। କେନ୍ତା? ସତେ ଗୋ। ମାମୁଁ ଗୋ। ଓ। ଶୁଣ ଗୋ ମାମୁଁ ମୋର ବାଣୀ। ଶୁଣ ଗୋ ଢୁଲିଆ ମୋର ବାଣୀ। ମୁଁ ପରା ଶ୍ରୀକୃଷ୍ଣର ଭଉଣୀ। ଯେତେବେଲେ ମା ଶାରଳା ଗର୍ଭେ ଜନ୍ମ ହେଲେ, ରାଧା କୃଷ୍ଣ ହେଲେ ଯେ ଭାଇ ଭଉଣୀ। ଆଚ୍ଛା, ଆଚ୍ଛା। ତାହେଲେ ତାକର ଭେନେ ମୁଇଁ। ବଏଲେ ଇ ହିସାବେ ତାକର ଭେନେ। ହଁ। ଆର୍ କାଣା ଅଛେ? ଆର୍ କାଣା ଅଛେ? ହଁ, ହଁ। ଆଗୋ ଏକ ଅଙ୍ଗରୁ ଜନ୍ମ ଯେଣୁ, ଏକ ଅଙ୍ଗରୁ ଜନ୍ମ ଯେଣୁ, ମାମୁଁ ଗୋ ଏମାନ ହୋଇଅଛି ତେଣୁ। ଆମେ ଗୁଟେ ମାର୍ ଛୁଆ ଏ, ଗୁଟେ ଅଙ୍ଗେ ଜନ୍ମ। ହେମେଲେ ମାମୁଁ ଗୋ, ଶ୍ରୀକୃଷ୍ଣ ମୋର ଗଲାହାର, ଶ୍ରୀକୃଷ୍ଣ ମୋର ଗଲାହାର। ସେ ପରା ମୋହର କୁମର। ସେମାନେ ମୋର୍ ପୁଅ ବି। ସେମାନେ ମୋର୍ ପୁଅ ବି ବୋଲଛେ। ଏ ବା ତୁମର ପୁଅ ବି ଏ? ସତ୍ୟ ଯୁଗେ ଆଦିମାତା ରୂପରେ ମାମୁଁ ଗୋ ତିନିଟା ଛୁଆ ଜନ୍ମ କରିଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ବ୍ରହ୍ମା, ବିଷ୍ଣୁ, ଶିବ। ହଁ, ହଁ। ସେମାନକେ ମୁଇଁ ବିଷ୍ଣୁ ବୋଲିକେ ନାଁ ଦେଇଥିଲି। ହଁ, ହଁ। ସେ ବେଲେ ମାମୁଁ ଗୋ। ହଁ, ହଁ। ଆର୍ କାଲିଆ ଗୋପପୁରେ ରଜା। କାଲିଆ ଗୋପପୁରେ ରଜା। ସେ ପରା ମୋହର ଭଣଜା। ହାଗୋ ମାମୁଁ, ଆମର୍ ନିନି ଗୋ, ଇହାଦେ ମାନେ ଶ୍ରଦ୍ଧା ଆବ। ହେନ୍ତା ବଲ ପାରବେ। ହଁ। ହେ ବେଲେ ମାମୁଁ ଗୋ, ଇହାଦେ ହେଲା ବେଲେ ମା, ଆମକେ ନାଇଁ ଛାଡ଼। ହଁ। ମା ଇଟା ସେ ରତ୍ନଖଣ୍ଡ ମେଲି ଗୋ ମାମୁଁ କହିଦେଲି। ରତ୍ନଖଣ୍ଡକେ ଦେଖବ। ରତ୍ନଖଣ୍ଡ। ହଁ। ମାମୁଁ ଗୋ, ଇହାଦେ ହେଲା ବେଲେ ଆମକେ ନାଇଁ ଛାଡ଼, ଆମେ ଯିମୁ ନ। ହେ ବେଲେ ଇହାଦେ ଗୋ ଆମେ ବି ଘରକେ ଯିମୁ ନ। ଘରକେ ଯିବ ନ? ହଏ, ହଏ। ଯେ ନାଇଁ ଛାଡ଼ ବୋଲଛ? ହଏ। ହେଟା କାଣା କେ ଡରୁଛ? ହଏ ଗୋ, ଇହାଦେ ଧରିଥ ବି ବଲ ତୁ ଟାଇମ ଦୁସରା ହେଛ ବୋଲିକ ତମକେ ବି କହୁଛୁ। କିଛି ନାଇଁ, ମା ଯିବା। ହେ ବେଲେ ମାମୁଁ ଗୋ। ଚାଲ ଚାଲ ଯିମା ନ ନନି। ଚାଲ, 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 ଚାଲ। ଏ ଘରୁ ଯମୁନାକେ ଯିବା ପାଣି ଲୋ, ଚାଲ ଚାଲ ଯିମା ନ ନନି। ଚାଲ, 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 ଚାଲ। ପାଏନ୍ ଆନି ଯିମା ଗୋ। ଯମୁନାକେ। ମାମୁଁ ଗୋ, ଚାଲ୍ ଚାଲ୍ ଯିମା ନନୀ। ଘର ଯମୁନାକେ ଯିବା ପାଲି ଲୋ, ଚାଲ୍ ଚାଲ୍ ଯିମା ନନୀ, ଚାଲ୍ ଚାଲ୍ ଯିମା ନନୀ। ଘର ଯମୁନାକେ ଯିବା ପାଲି ଲୋ, ଚାଲ୍ ଚାଲ୍ ଯିମା ନନୀ, ଚାଲ୍ ଚାଲ୍ ଯିମା ନନୀ। ମାମୁଁ ଗୋ। ଇହାଦେ ଆମେ ଯିମା ପାଏନ୍ ଆନି। ହାଁ? କାଣା ହେଇଛେ ଜାଣୁଛ? କାଣା ଅଛେ? ଆଗ ଦୁଃଖେ ଥିଲା ବେଲେ ସବୁ ଲୁକେ ବାକେ, ସବୁ ଲୁକେ ବାକେ, ସବୁ ଲୁକେ ବାକେ। କେତେ ଥର, କେତେ ଥର ମତେ ଫୋନ କଲ। ମା, ଇହାଦେ କାଁ ହେଲା ଯେ ପାସରି ଦଉଛ? ଏ ମା, କାଁ କରବ, ମତେ ବିପଦ ପଡ଼ିଥିଲା ଯେ ତମକୁ ଫୋନ। ବିପଦ ପଡ଼ଲା ବେଲକେ ମା, ଆସ, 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 ବସ। ଆରୁ? ଆର୍ ଭଲ୍ ହେଲ ନ? ଆର୍ କିଏ ସୋର କରୁଛେ ରେ ମା? ହଏ। ଯଦି ବିପଦ ପଡ଼େ, ହେ ଭଗବାନ ରକ୍ଷା କର ବୋଲୁଥିମୁ। ସତେ ଗୋ। ହଁ। ମାମୁଁ ଗୋ, ଆର୍ ଦୁଃଖେ ଥିଲା ବେଲେ ସବୁ ଲୁକେ ବାକେ, ସବୁ ଲୁକେ ବାକେ, ସବୁ ଲୁକେ ବାକେ। ଆଗୋ ମାମୁଁ, ହେ ସୁଖ ପାଏଲେ ନାଇଁ ପାଏ ରତିନି ଲୋ, ଚାଲ୍